ໂອເຄເນາະ ສະບາຍດີເນາະ ກໍຄືເຮົາຊິມາສຳພາດຫຼັງຈາກຮຽນຈົບເນາະ ກໍຄືຢາກຖາມຄວາມຮູ້ສຶກຂອງແຕ່ລະຄົນ. ລົບກວນເນາະ ຄືວ່າແນະນຳຊື່ເຮົາແດ່ ແລ້ວກະຮຽນມື້ນີ້ ໃນຊຸດນີ້ກະໄດ້ຫຍັງແດ່ເນາະ ແລ້ວກະຄວາມປະທັບໃຈຂອງເຮົາ. ສະບາຍດີເນາະ ອັນນີ້ກໍຊື່ ພອນໄຊ ພົມນິລາເນາະ ມາຈາກລາວເກດເວ. ມາຮຽນຢູ່ນີ້ກໍໄດ້ປະທັບໃຈຫຼາຍເນາະ ໄດ້ຫຼາຍໆສິ່ງຫຼາຍຢ່າງ ໄດ້ຮຽນນຳອາຈານທີ່ມີປະສົບການສູງ ເຊິ່ງຕົນເອງກໍໄດ້ຄວາມຮູ້ຫຼາຍໃນຮຽນຄອດນີ້ເນາະ ໃຈເນາະ. ເຈົ້າ ກໍຝາກໄປເຖິງທຸກຄົນເນາະ ທີ່ຢູ່ທາງຫຼັງ ຜູ້ໃດຢາກມາຮຽນເນັດເວີກ ມາຮຽນຢູ່ທີ່ ຈຸດອຍວຽງຈັນ ຈຸດອຍວຽງຈັນເນາະ. ໂອເຄ ຂ້າພະເຈົ້າຊື່ ສີທັດເນາະ ມາຈາກທະນາຄານລາວຝຣັ່ງເນາະ. ກໍເປັນໂອກາດທີ່ດີເນາະ ທີ່ວ່າໄດ້ມາຮຽນຢູ່ຈຸດອຍວຽງຈັນເນາະ ເພາະວ່າອັນນີ້ກໍເປັນນັກຮຽນເກົ່າເນາະ ເລີ່ມຕົ້ນຈາກຮຽນອັນເນັດເວີກແອດມິນເນາະ ເນັດເວີກແອດມິນ ແລ້ວກໍຕໍ່ຍອດມາເປັນ CCNA ເນາະ. ຖືວ່າໄດ້ມີໂອກາດດີແຫຼະ ທີ່ໄດ້ຮຽນນຳອາຈານທີ່ມີປະສົບການສູງເນາະ ແລະ ເພິ່ນກໍອະທິບາຍເຂົ້າໃຈດີເນາະ ສຳລັບບົດຮຽນຕ່າງໆ ລາຍລະອຽດຕ່າງໆ ກ່ຽວກັບບົດຮຽນ ຖືວ່າເຂົ້າໃຈດີ. ຖ້າຜູ້ໃດທີ່ຍັງບໍ່ທັນໄດ້ມາຮຽນເນາະ ກໍຂໍຮຽນເຊີນໄປຮຽນນຳສູນ ຈຸດອຍວຽງຈັນ ຈຸດອຍວຽງຈັນເນາະ ເພາະວ່າເພິ່ນມີປະສົບການຫຼາຍເນາະ ໃນການສິດສອນ ແລະ ເພິ່ນກໍມີທັກສະໃນການສອນ ເຮັດໃຫ້ນັກຮຽນເຂົ້າໃຈງ່າຍ. ກະຊື່ ອິດທິພົນ ສຸວັນນະໄມຕີເນາະເຈົ້າ ມາຈາກບໍລິສັດເບນການຄ້າ ກໍຄືຮູ້ສຶກດີໃຈຫຼາຍເນາະ ທີ່ໄດ້ມາຮຽນໂດຍຕົງກັບອາຈານໂຈດອຍເພິ່ນເນາະ ເພາະຫາໂອກາດທີ່ຈະຮຽນຢູ່ຝັ່ງລາວເຮົາຍາກ ສ່ວນຫຼາຍແມ່ນຂ້າມໄປຮຽນຢູ່ຝັ່ງເພື່ອນບ້ານເນາະ ເຊິ່ງຄ່າໃຊ້ຈ່າຍກໍຈະຫຼາຍກວ່າຢູ່ນີ້ອີກເນາະເຈົ້າ ແລ້ວກໍໄດ້ຮູ້ຫຼາຍໆຢ່າງ ບໍ່ແມ່ນວ່າຕໍ່ສາຍແລນແລ້ວຈະໃຊ້ເນັດໄດ້ເນາະ ກໍໄດ້ຮູ້ເລື່ອງຂອງສະແຕນດາດ ເລື່ອງຊີຄິວຣິຕີຕ່າງໆໄປນຳ. ເຊີນຊວນເນາະ ລຸ້ນນ້ອງທີ່ບໍ່ວ່າຈະຈົບມາໃໝ່ ຫຼືວ່າຈົບມາກ່ອນແລ້ວເນາະ ກໍມາອັບສະກິວຕົວເອງຂຶ້ນເນາະ ມັນຈະມີຜົນກັບການເຮັດວຽກ ແລ້ວກໍໃນລາຍໄດ້ເຮົາໃນອະນາຄົດ. ສະບາຍດີເນາະ ຂ້າພະເຈົ້າເອງກໍມາຈາກທະນາຄານສົ່ງເສີມເນາະ ມື້ນີ້ກໍໄດ້ມາຮູ້ສຶກດີໃຈເນາະ ທີ່ໄດ້ມາຝຶກອົບຮົມຢູ່ໃນຄອດຂອງອາຈານໂຈດອຍເນາະ ເປັນກຽດທີ່ເພິ່ນຖືກມື້ເພິ່ນມາສອນເນາະ ຄັນຊິວ່າເນາະ ກະການຝຶກອົບຮົມຮ່ຳຮຽນແມ່ນເຂົ້າໃຈງ່າຍເນາະ ຫຼັກສູດຕ່າງໆ ທີ່ວ່າກ່ຽວກັບການນຳໃຊ້ຂອງເຣົາເຕີຊິສໂກ ຫຼືວ່າຈະລົງເລິກຕ່າງໆເນາະ ແມ່ນເຂົ້າໃຈໃນຫຼັກສູດເພິ່ນອະທິບາຍເຂົ້າໃຈເນາະ ແລ້ວກະສາມາດນຳໄປຖ່າຍທອດ ຫຼືວ່າໄປສູ່ຝຶກອົບຮົມໄດ້ຕື່ມໃນຂັ້ນຕອນຄາສຕໍ່ໄປໄດ້ເລີຍເຈົ້າ. ເຈົ້າ ຂອບໃຈເນາະ ຂ້າພະເຈົ້າກະມີຊື່ວ່າ ອະນຸຊາ ພັນທະວົງເນາະ ມາຈາກພາກສ່ວນທະນາຄານເອັສທີແບັງເນາະ ກະຮູ້ສຶກດີໃຈຫຼາຍເນາະ ທີ່ໄດ້ມາຝຶກອົບຮົມຢູ່ນຳອາຈານໂຈດອຍເນາະ. ປົກກະຕິກະຕິດຕາມອາຈານທາງເຟສບຸກ ຢູທູບ ປົກກະຕິຢູ່ແລ້ວ ເຮົາສຶກສາ ແລ້ວກະຮ່ຳຮຽນມານຳເພິ່ນຕາມຊ່ອງທາງນັ້ນເນາະ ແຕ່ວ່າດີໃຈທີ່ວ່າມີໂອກາດໄດ້ມາຮຽນນຳຕົວຈິງເລີຍ ມັນເຮັດໃຫ້ເຂົ້າໃຈງ່າຍເນາະ ແລ້ວກະສາມາດຝຶກຝົນ ແລ້ວກະເອົາໄປຕໍ່ຍອດໄດ້ຕື່ມອີກໃນການເຮັດວຽກຕົວຈິງເນາະ. ກະຮູ້ສຶກດີໃຈຫຼາຍທີ່ໄດ້ມາ ກະເຊີນຊວນຜູ້ທີ່ວ່າສົນໃຈເນາະ ຢາກຮູ້ກ່ຽວກັບເລື່ອງຂອງເນັດເວີກ CCNA ເນາະ ຫຼືວ່າເຣົາເຕີຊິສໂກ ມີຫຍັງ ສະວິດຕ່າງໆເນາະ ກະຖ້າມີໂອກາດກະຢາກແນະນຳໃຫ້ມາຮຽນນຳອາຈານໂດຍຕົງເລີຍເນາະ ເພາະວ່າເພິ່ນສອນໄດ້ເຂົ້າໃຈ ແລ້ວກະເພິ່ນມີປະສົບການທີ່ສູງ ແລ້ວກະເຮັດໃຫ້ເຮົາເຂົ້າໃຈງ່າຍ ແບບນີ້ ກະຂອບໃຈຫຼາຍ. ก็รู้สึกดีใจมากครับที่ได้มาเวียงจันทน์อีกครั้งนึงนะครับ จากโควิดก็ทำให้เราห่างเหินกันมาเกือบ 3 ปีเนาะ 3 ปี ก็ดีใจได้มาเพราะเหมือนเป็นพี่น้องกันเนาะ พี่น้องกันแบบมาถ่ายทอดความรู้ให้กับลูกศิษย์ที่เวียงจันทน์นะครับ หลายคนก็อยู่ในเฟซบุ๊กอยู่แล้ว ก็บอกลูกศิษย์ว่าก็ต้องไปฝึกฝนเยอะๆ ไปฝึกทำเยอะๆ เพราะมีอะไรที่ต้องรู้อีกมากมายครับ ก็หวังให้เอาความรู้ที่เรียนนะครับ ไปใช้เกิดประโยชน์สูงสุดนะครับ ก็ไว้พบกันในโอกาสต่อๆไป ในหลักสูตรต่อไปนะครับ โอเคครับ ขอบคุณมากๆ